ဆရာကြီးမင်္ဂလာပါရှင်မင်္ဂလာပါသမီးကြီးဟုတ်ဒီတစ်ပတ်မှာတော့ပင်လုံအမေမပါเนาะတယောက်ချင်းစီမေးတဲ့မိကွန်းတွေကိုတော့ယူမလာပါအောင်ဆရာကြီးဟုတ်ဆရာကြီးရဲ့ကျမ်းမာရေးကိုထောက်ထားပြီးတော့မိကွန်း၃ခုမိထားပါတယ်ဟုတ်ပထမဆုံးမိကွန်းကတော့မြမတိုင်းရင်းစီးပညာနဲ့ယောဂရှောက်ဖွေလို့ရပါသလားဟုတ်ပြီဟုတ်သိကျင်ပါတယ်ရှင်ဟုတ်ပြီအဲ့ဒါကတော့နှီးမျိုးစုံပါသမီးရဲ့ယောဂရှောက်ဖွေလို့ရပါတယ်နှီးမျိုးစုံနဲ့ရပါတယ်ဆိုတာအခြားကတိသိပ္ပံပညာမှာတော့ဓာတ်ခွဲကနေရှိတာ哦ဟုတ်သူ့ကိုဓာတ်ခွဲမယ်စီကိုဓာတ်ခွဲမယ်ဝင်းကိုဓာတ်ခွဲမယ်ဆိုတော့ယောဂကိုရှာကြတာပေါ့ဆရာကြီးတို့ကနံပါတ်1ကဥပတိကိုကြည့်ပြီးတော့လဲဓာတ်ခွဲတယ်ဥပတိကြည့်ပြီးဓာတ်ခွဲတဲ့ဆာအပူယုတ်လားအေးယုတ်လားလို့မြမတိုင်ရေးစီပညာရဲ့အနှစ်သာရအခြေခံအကြဆုံးကအပူယောဂနဲ့အေးယောဂအပူလွန်ယောဂနဲ့အေးလွန်ယောဂယောဂနှစ်ခုခွဲတာပေါ့ဥပမာသမီးပဲစင်စားကြည့်ပါအောင်ဇမနီကျွတ်နေတဲ့သူနဲ့ဇမနီကောင်းတဲ့သူဘယ်သူကအပူများမှာလဲသမီးရဲ့ဇမနီကျွတ်တဲ့လူကကျွတ်တဲ့လူပုံများတာပေါ့နော်ဟုတ်ဥမာစူးစူးပြည်ပြည်နဲ့ဝဝဖြူနဲ့ပိမ့်ပိမ့်66မုံမဲတယောက်ဘယ်သူကအပူများမှာလဲသမီးရဲ့ပိမ့်ချောက်တဲ့လူကအပူများတာပေါ့ဟုတ်အဲ့ဒါဟာဓာတ်ခွဲလို့ရသလားလို့မေးရင်အဲ့လိုဥပတိကိုကြည့်ပြီးတော့ဓာတ်ခွဲပါတယ်အတန်ကိုလည်းကြည့်ပြီးဓာတ်ခွဲတယ်သမီးဟုတ်အတန်ဟုတ်အတန်ကနော်လေတီးကြည်တလေလို့ခေါ်တဲ့အခြေခံအကြဆုံးဖြစ်တဲ့ဓာတ်သုံးပါးကိုနော်လေအားကောင်းတယ်ဆိုရင်အတန်အားကောင်းတယ်ဟုတ်နော်အဲ့ဒီမှာတလေအားကောင်းပြီဆိုရင်စကားပြောနေရင်ကိုချောင်းဟရတာတို့ဟုတ်တလေထွေးရတာတို့ချွေးထွေးရတာတို့ပါလိုက်တယ်နော်ဟုတ်ကဲ့ပါတီးကြည်ကြတဲ့ခါကျတီးကြည်ကတိကျအားကောင်းပြီဆိုညံထက်တယ်တွတ်တယ်ပြောတဲ့ပြောအနီးပြောဟန်အဲ့ဒါကိုအကဲခတ်လိုက်တာနဲ့ကိုဟောဒါတိကျအားကောင်းတယ်လို့အဲ့လိုယောဂကိုအဓိကရှာဖွေပါတယ်ဟုတ်နောက်တစ်ခုလက်သေးခြေသေးတွေကိုကြည့်တယ်ဟုတ်လက်သေးခြေသေးတွေရဲ့အယောင်တွေဟာဖြူနေအပူများတယ်ဟုတ်စပင်းနေဖြူနေအပူများတယ်နော်အသားအရည်တွေမှာဖြူဖက်ဖြူရောဖြစ်နေအပူများတယ်ဒါအပူများတာ ਨੇ အေးဘောနော်တခါအများသောအဖြစ်ကဆရာကြီးတို့ဒီဘက်နှစ်20လောက်ပြောလို့ရပါမယ်ဟိုဘက်နှစ်20လောက်ရှိရတော့အေးလွန်တာတွေတွေ့ရတယ်ဒီဘက်နှစ်20မှာတော့အေးလွန်နေဆိုတာကယာနှုံးသိမ့်နေပြီးတော့အပူလွန်တဲ့90%လောက်ရှိတယ်အဲ့ဒီအပူလွန်ရဲ့အဓိကအကြဆုံးကနဝင်းလို့ရတက်ကြရောင်ကအဖြူပဲရှာကိုထုတ်ကြည့်အခုကလူနာတွေကိုဝိနာရှင်တို့ထုတ်ကြည့်ကြည့်မိမိကိုယ်ကိုထုတ်ကြည့်ရှာကိုထုတ်ကြည့်ရှာဖြူတာများတယ်ဟုတ်နော်တမီးလေးတို့အရွယ်ဆိုရင်လက်သေးပွင့်နေပေါ့ဟုတ်အပြင်လောကအမြဲတော့စမ်းထားတယ်ပေါ့အဲ့ဒါတကယ်တော့အဖြူများတာပဲအပူများစပင်းလေးအရွယ်မဟုတ်ပဲဖြူတယ်အဲ့လည်းအဖြူများတာပဲဒီထက်စိုးတာကြတော့ညင်ပေါလာပြီဆိုရင်အဲ့ဒါအပူများတာပဲဟုတ်ညင်နေနော်ညင်နေပို့ပြီးတော့ခုမှတော့ဒီအမျိုးသမီးတွေမှာတနာစရာသိကောင်းတယ်အရက်ထဲမှာခယူသင်းခယူသင်းဆိုတာဟုတ်တွေ့ဘူးတယ်ကြားဘူးတယ်နော်ကြားဘူးပါတယ်ဟုတ်ခွေသင်းဖြစ်တဲ့နှုံများတယ်သမီးဟုတ်ပါတယ်ဘာကြောင့်လဲလို့မေးရင်ကံစိတ်ဥရုအာဟာရအကြောင်းလေးပါမှာကံစိတ်ဥရုကတော့အကြောင်းနဲ့ပါဝေးစားတော့အကြောင်းသားဟုတ်နီးစွာတော့အကြောင်းကအစာအာဟာရအစာအာဟာရအခုကဇေရုရက်ွက်လန်းနေမှာမြို့နယ်လန်းနေမှာမူလရန်ကျောင်းအလယ်ထဲအထက်ထဲကျောင်းနေမှာအခုသူတို့အာဘူးရှာဘူးဟုတ်မုံဒီချင်းငယ်ဆက်ဆူရှူရှေဆက်ရှေတမောဒီတောင်တမောဒီတောင်မလာရှန်ကောမယ်လီကျွိုင်းနာနော်အဲ့ဒီဟာတွေကအသုံးများလာကြတယ်သူဟုတ်ရောင်းတဲ့သူရောင်းသူရဲ့အပြစ်ကြီးရလို့မရဘူးစားတဲ့သူကလည်းအဲ့ဒါစားတယ်ဆရာကြီးတို့ငငယ်တမီးတို့ခက်ငငယ်ဆိုရင်အဲ့ဒါတွေမရှိဘူးကြားလည်းမကြားဘူးဟုတ်ဘာရှိမလဲမဝင်ကားရမယ်ဟုတ်အတုတ်ရမယ်အတုတ်ရမယ်နော်ဘိန်းမုံရမယ်ကြာဆန်ရမယ်ဒါတွေပဲအသုံးများကြတာဟုတ်အခုတော့အဲ့လိုမပဲနဲ့အဲ့လိုအပူစားတွေအစားများတော့ယောဂဖြစ်ဖို့အတွက်သိပ်ညစ်ဆက်သွားတာပေါ့တမီးနော်ကြောက်ကံဘူးစိတ်ဘူးဥရုဘူးဆိုလဲဥရုကရာတိဥရုကဆယ်တို့ငငယ်ရဆိုလို့ရှိရင်
ยาดีอุจจาระนิโรธิกาวเนี่ยสองเดือนมาส่วนเองมันเนี่ยสองเดือนนะสองเดือนเสร็จที่จะมาแล้วมาส่วนเองเสียอีกเรื่องหนึ่งนะประมาณสามถึงเจ็ดเดือนอาจารย์เนี่ยสามวันต้องยิงต้องยิงพีเกียร์เลยว่าถูกที่อาจารย์ยี่จีเดที่จะมาเลยมาอะไรแบบนี้สาบเป็นยังไงไปเลยสุดกูตัวเดลีบอ่ะเนาะยันนี่กินส่วนเองแต่เป็นเนี่ยเอามาเจ็ดเดือนชาวเดียวที่เป็นสิ่งเล็กสุดท้ายอะไรมิชู มันจะมีเรื่องอะไรบ้างที่มันอันนี้มีเรื่องเนี่ยสับแผลเลยแล้วพี่รู้เลยอ่ะคุณอาจจะมีเรื่องไม่คุ้นหูเปล่าไม่รู้จะมีไม่คุ้นบ้างไม่รู้เลยเนี่ยมาจ่ายเงินสิบปีเนี่ยยกอาชีพไปลุยยาบ้านเลยอ๋ออะไรลูกปู่อีเดียวคุยจ่ายเงินอาชีพไปลุยยาบ้านเลยคุณคุณคิดเนี่ยแต่ยี่ปีว่าสิ่งนี้คุณเชื่อเรื่องมีมาพี่เอ็มยาวไปมาเมียนั่งเคนี่เลยเดี๋ยวนี้ ก็หาดีๆอะไรเปลี่ยนอะไรไม่เคลียร์ที่มาวันดาดาวสิเดี๋ยวนั่นดูอันนี้ที่มาวันดาจีเกอร์ลุงพิจารณาเลยปูระปูระนะเราเป็นเรื่องที่มองมองเนี่ยตัวเดียวก็มันนี่เป็นเสียงของพี่เลยฮู้อันนั้นดีกว่าเป็นแต่กันนี่พี่จีเกอร์ลุงพิจารณาเลยแต่เดี๋ยวมันเป็นการท้าใช่ไหมจีเกอร์ลุงเปล่าจุดเลยกว่า พี่ก็ท้าเอาหนูไม่เลยค่ะจ๊ะเจ็บเปลี่ยนพี่เลยเดี๋ยวนะโอ้เรื่องนี้จะมาฟีสเวอร์บูดูได้พี่ตีอะไรชีเกอร์โดนรู้ว่าเปล่าจีเลยสวยอะไรอะไม่งาเสียน่าไม่ตรงเสียเลยถ้าไม่เป็นเลยจะมูจีจะมูจีจะมาสู้หรอตีเวลีมีคนนี่จะเล่าไปบ่แต่ก็ไม่งาเสียสักทีนี่ปกติมีไม่ตรงเสียสักทีงูนี่ก็มูวิตาจีเราสิเดี๋ยวเราชีเกอร์นี่มีคนหนาบ่เนาะ那这边边伢伢来，他们说什么？中农不负责表，地差吧嘞？几个中州？好。几个中州呢？过来嘛，土嘞几个中州，几条差来，差来阿婆嘛包哩，大家得来嘛阿婆嘞。阿婆嘛得来嘛包哩，几个人写了嘛把片，阿妈没有。他讲几个人，几个人拿了，别个都冇人偏毛业务啥。 哎，奥达要多少呢？啥东西路也冇冇变，哎哎，别个都冇一点呗。好。然后我们就隔他的啵，喏。好个。然后表姐呢，这个路我变出来路线，啊，布里米阿拉瓦比路。啊，拍拍个啥子爷爷，干你来布里，路边水地来呗。布里。布边多干的米阿家的，大爷的米布阿的，啥爷米布阿的，泥田也布阿的，多爷来也布阿的。 啥也都有，不玩的，啊，不玩也玩的，喏，大爷他们不都，啥哈拉的嘛不都，谁的来不加的，哎，不的加么路，可能对面的没过啊。我讲一些比伢的，有个小回路伢啦。哎，有小拉不，教你那小拉不，教你啊，苦表啦，偏激比较，低低滚伢子老了，低些些啦，他给他穷尽，那苦不论哪一论哪大呗。 啊，不论是伊那股咩，伊论是伊部那股的，他实际个啦，他们变没有怎么有搞呢？谁一来对表吧，是喏，谁一个谁股的利润，你利润是多少？好，两个人恁的在老个，哎，伊论伊论呢，为那些太小事个嘞，啊，可是嘛，陆地阿妈，古在古，陆表演老妈，没别种。 你表演第二对路表演没？啊，不理论啦。白天。跑路第二对路表达来路没？啊，可能不拉模糊。公文少年的每个人，啊，文瑞马西的，克里亚，克里里个布拉，他叫布拉嘞。每个人啥的，可能表达阿布夏布、蒙迪、青安山、修歇、塞歇、德莫迪叫马拉香果。哎，他厉害的个咯，龙王没啥布路，谁也表达模糊。哎，第一啥的都没。 第一啥说啊，阿达比有你老啥啦？啊，可二路模糊，阿达比有木多瓦啥家啦？好，喏，出面说对摩的账户哩，那不会多么些啥不来着嘞？比如说，你看没咯？喏，现在就要那个一家呢，下地都要都要把皮肉瓦些些，下地嘛布里干肉瓦些些，十分的猪肉瓦些些，大爷的表妈为些些，没有说，表来慢了。 就比如说，每天看他的，一路外头没。
ดาวมันลูกคุณอาชงจิโร่เสียนได้ยังสิบปีเนี่ยย้อนกลับมาเนี่ยเสียเลยลูกพี่เอ๋อปู่เอ๋เนี่ยเสียเนี่ยเสียแกเนี่ยเสียเลยตัวพี่ลูกนี่ท่านเนี่ยฮะตัวเอ๋สิ่งนี้สิ่งท้าวจีนดูเดี๋ยวว่าสิ่งนี้สิ่งท้าวจีโร่เสียนปู่ท่านเนี่ยตัวละอีเดียเดียวที่อยากบอกทุกเมื่อสิ่งนี้จีเมื่อรู้ตั้งป่ายาการุคุณอาเบื่อตัวลูกก็ว่าอีจุคุลูกได้ด่านเนี่ยกูปู่เนี่ยบ้าบีเนาะที่มาวันนี้ดาวมันลูกอันนั้นก็ได้ดูมาสิ
ပြောချင်တာကတော့ယောဂရှာတာဟာအဲ့လိုအကြောင်းလေးချင်းနဲ့ရှာပါတယ်လို့ပြောချင်ပါပဲเนาะကျေးဇူးတင်ပါတယ်ဆရာကြီးရှင်ဟုတ်ပြီဗျာအားလုံးပဲအစာဝအနာကင်းဘုရားရှင်ကြပါစေ